ຍາຍຕ້ອຍຊິເວົ້າໃຫ້ຟັງເດີ ຢູ່ນີ້ກິນຍາກ ພວກງົບປະມານພວກຫຍັງນີ້ ນອກຈາກຊິແມ່ນໃຫຍ່ໆເດ້ຈ້ະເດີ ຢູ່ໃນລອນດອນອີ່ຫຍັງຊີ້ ແບບວ່າໂຮງຮຽນແບບວ່າຕາມໝູ່ບ້ານໝູ່ຫຍັງຊີ້ ງົບປະມານນີ້ຍາກເດ້ຄ່ະ. ເຂົາປະຊຸມນີ້ແທບທຸກມື້ເລີຍຄ່ະ. ມາບໍ່ຊ້ຳໜ້າ ເຮົາສະໝັກກໍໄດ້ ຢ່າງຍາຍຕ້ອຍນີ້ສະໝັກກໍໄດ້ ຖ້າຍາຍຕ້ອຍເວົ້າພາສາອັງກິດເປັນ ຮຽນຮູ້ໄປເດີ ເຮົາຊິເຫັນດີເຫັນຊອບບໍ່ຈັ່ງຊີ້ນະ ເຮົາກໍກາກະບາດອີ່ຫຍັງຊີ້ນະ. ງົບປະມານອັນ ຊື້ເກົ້າອີ້ເທົ່າໃດ ຊື້ໂຕະເທົ່າໃດ ຊື້ຄອມພິວເຕີເທົ່າໃດ ຊື້ແອເທົ່າໃດ ຊື້ອັນນີ້ເທົ່ານີ້ ຊິປ່ຽນອັນຂອງໂຮງຮຽນໃໝ່ຊີ້ ງົບປະມານຊິອອກມາຊີ້ເນາະ ຫຼືອັນລັດຖະບານຊິໃຫ້ງົບປະມານມາຊີ້ ເຂົາຕ້ອງມາເກຍງົບປະມານເດ້ຄ່ະ ເດັກນ້ອຍຈັກຄົນ ອີ່ຫຍັງຈັກຄົນຊີ້ນະ. ຢູ່ນີ້ ເດັກນ້ອຍແບບວ່າບໍ່ຄ່ອຍປານໃດນະ ຈ້າງແທັກຊີມາເຖິງໂຮງຮຽນເລີຍເດ້ຈ້ະ ລັດຖະບານເໝົາແທັກຊີໃຫ້. ບາງນີ້ເຂົາກໍຈະມີລົດບັສຂອງເຂົາ ລົດບັສຂອງເຂົານີ້ສາມຄັນ ນັ່ງໄດ້ ໂອ້ ໄດ້ຫຼາຍ ລົດບັສສອງຊັ້ນເນາະ ສົ່ງຟຣີ. ໂຮງຮຽນນະສົ່ງຟຣີ ເດັກນ້ອຍທີ່ເຂົ້າກຸ່ມບໍ່ຄ່ອຍໄດ້ຊີ້ນະ ເດັກນ້ອຍແບບວ່າເຂົາບໍ່ຄ່ອຍເຕັມຊີ້ນະ ເຂົາ ຫຼວງນີ້ຈ້າງແທັກຊີລາຍເດືອນໃຫ້ລະເດ້ຈ້ະ. ບ້ານເຂົາຄັກບໍ່? ຄືຮູ້ແທ້ຍາຍຕ້ອຍ ສາມີຍາຍຕ້ອຍເວົ້າໃຫ້ຟັງ ເຂົາຊິຈ້າງຫຼາຍອັນນັ້ນເດ້ຈ້ະ ເຂົາຊິຈ້າງແທັກຊີສ່ວນໂຕເລີຍ. ແທັກຊີບ້ານເຂົາຊິມີລົດເກັງ ລົດເບັນ ລົດບີເອັມພຸ້ນເດ້ ແທັກຊີຈ້ະ. ແທັກຊີບ້ານເຂົານະ ເຂົາບໍ່ຕິດຫຼັງຄາຄືບ້ານເຮົາ ເຂົາຊິຕິດປ້າຍຢູ່ຂ້າງຫຼັງໜ້ອຍດຽວວ່າເປັນແທັກຊີ ຮັບເດັກນ້ອຍ ແບບເດັກນ້ອຍນັ້ນແຫຼະ ທີ່ເຂົາບໍ່ຄ່ອຍ ເຂົາເອີ້ນເດັກນ້ອຍຫຍັງ ເດັກນ້ອຍ ອອທິສຕິກຫຍັງຊີ້ນະ ຊີ້ນະ ເຂົາຈະສົ່ງຮອດບ້ານເລີຍ. ໃຜລະເປັນຄົນຈ່າຍແທັກຊີລາຍເດືອນ? ຫຼວງນີ້ແຫຼ້ວຈ່າຍ ຈ້າ ເຂົາດູແລຂະໜາດນັ້ນເດ້. ແຖມເຂົາໄດ້ເງິນເດືອນອີກເດ້ພວກນີ້ ເຂົາໄດ້ເງິນເດືອນສ່ວນໂຕເຂົາອີກ ພໍ່ແມ່ໄດ້ລົດເກັງຟຣີອີກຕ່າງຫາກ ຫຼວງເຂົາຊັບພອດຢ່າງຂະໜາດ. ຢູ່ບ້ານຍາຍຕ້ອຍນີ້ ມັນເລື່ອງອັນนู้ນອັນນີ້ ເຂົາຊັບພອດປະຊາຊົນເຂົານີ້ສຸດຍອດເລີຍເດ້ຈ້ະ. ບໍ່ຄ່ອຍ ບໍ່ມີຄົນ ຈັ່ງວ່າປະເທດຜູ້ດີອັງກິດເນາະ ບໍ່ຄ່ອຍມີຄົນອຶດຄົນຢາກ ບໍ່ຄ່ອຍມີອີ່ຫຍັງຊີ້ດອກ. ຄ້າຍໆອີ່ຫຍັງກະແລ່ນຊັບພອດ ຊັບພອດເບິດ. ເດັກນ້ອຍແບບວ່າເຂົາຂຶ້ນລົດເມບໍ່ໄດ້ ເຂົາຂຶ້ນລົດບັສບໍ່ໄດ້ຊີ້ ເຂົາເຂົ້າກຸ່ມບໍ່ໄດ້ຊີ້ນະ ກຸ່ມແບບຊິລໍ້ລຽນເຂົາອີ່ຫຍັງຊີ້ນະ ເດັກນ້ອຍມັນດື້ ມັນກະຊິລໍ້ລຽນກັນຊີ້ນະ ເຂົາຈ້າງແທັກຊີສ່ວນໂຕໃຫ້ເລີຍຈ້າ ເຖິງບ້ານເລີຍ. ຄືຮູ້ຍາຍຕ້ອຍ ຜົວຍາຍຕ້ອຍເວົ້າໃຫ້ຟັງ ພວກນີ້ມັນກິນພາສີເຮົາທັງນັ້ນລະ ຜົວຍາຍຕ້ອຍລາງເທື່ອລາວກໍນ້ອຍໃຈ. ຜົວຍາຍຕ້ອຍເປັນຄົນເວົ້າໃຫ້ຟັງ ວ່າຊັ້ນຍາຍຕ້ອຍຊິໄປເວົ້າເປັນຫຍັງເນາະ ວ່າຊິດົນມາເດົາໄດ້ຫຍັງ ບໍ່ຮູ້ເລື່ອງນຳເຂົາແມ່ນບໍ່ ມີແຕ່ສາມີລະເວົ້າໃຫ້ຟັງ ເລື່ອງກົດ ເລື່ອງອັນກິນເຫຼົ້າຂັບລົດຈັ່ງຊີ້ ທັງປັບທັງຕິດຄຸກ ຕິດຄຸກ 6 ເດືອນ. ມີແອລກໍຮໍ ຖ້າກະເປົາມີແອລກໍຮໍ ເປີເຊັນ 2 ເປີເຊັນກໍຊ່າງ ເຂົາບໍ່ຕ້ອງລໍລົງອາຍາຈ້ະ ຕິດຄຸກເດ້ຈ້ະ. ຕິດຄຸກເດ້ຈ້ະ ຕິດຄຸກ ບໍ່ຕ້ອງລໍລົງອາຍາຍາກ ເສຍຄ່າປັບພ້ອມ ຕິດຄຸກພ້ອມ. ບໍ່ຄືບ້ານເຮົາເດ້ຄ່ະ ກົດໝາຍເຂົາຢູ່ນີ້ແຮງເດ້ຄ່ະ. ເຮົາຖຸຍ ເຮົາເຂົ້າໄປໃນເມືອງ ເຮົາໃສກໍແລ້ວແຕ່ ເຮົາຖຸຍນ້ຳລາຍນີ້ໃຫ້ຫຼວງໃຫ້ຫຍັງເຂົາເຫັນນີ້ ເຂົາຖ່າຍຮູບຖ່າຍຫຍັງໄວ້ນີ້ ເສຍຄ່າປັບພຸ້ນເດ້ຈ້ະ. ຄ່າຂີ້ກະເທີະ ສັ່ງຂີ້ມູກຈັ່ງຊີ້ນະ ລົງພື້ນລົງຫຍັງນະ ຂໍໃຫ້ເຂົາເຫັນຈັ່ງຊີ້ນະ. ຄົນທີ່ເຂົາຕວດອີ່ຫຍັງຈັ່ງຊີ້ນະ ຄົນເຂົາເຊັກເຂົາຫຍັງ ເຂົາເຫັນ ຖ້າເຂົາຖ່າຍຮູບປັບເຫັນເຮົາສັ່ງຂີ້ມູກລົງພື້ນນີ້ ໂດນເລີຍເດ້. ບ້ານເຂົາກົດໝາຍເຂົາເປັນແບບນີ້ຈ້ະ. ກົດໝາຍເຂົາຊິສັກສິດ. ເມົາຂັບລົດນີ້ບໍ່ຕ້ອງລໍລົງ ບໍ່ຕ້ອງລໍລົງອາຍາເລີຍ ຕິດຄຸກເລີຍຈ້ະ. ເຂົາຕັດແຕ້ມໃບຂັບຂີ່ ຖ້າເປົ່າໄດ້ສາມຄັ້ງ ໃບຂັບຂີ່ຕະຫຼອດຊີວິດຈ້ະ. ໃບຂັບຂີ່ນີ້ບໍ່ມີອັນນັ້ນເດ້ຈ້ະ ໃບຂັບຂີ່ນີ້ສາມຄັ້ງ ຖ້າເປົ່າເມົາໄດ້ສາມຄັ້ງ ໃບຂັບຂີ່ປິວແວ່ນ ເຂົາຍຶດໃບຂັບຂີ່ເລີຍຄ່ະ ຕະຫຼອດຊີວິດ ຕະຫຼອດຊີບ. ເຈົ້າມີປັນຍາ ເຈົ້າມີຈັກກະຍານ ເຈົ້າໄປລົດເມ ເຈົ້າກໍໄປ ບໍ່ມີລົດສ່ວນໂຕບໍ່ໄດ້ ເຂົາຍຶດໃບຂັບຂີ່ທັນທີ. ນີ້ກົດໝາຍເຂົາ ເຂົາຢ້ານເດ້. ສາມີຍາຍຕ້ອຍນີ້ບໍ່ກ້າເລີຍ. ຊິໄປນີ້ ລາວຊື້ເຄື່ອງເປົ່າມາເນາະ ລາວກິນ ລາວດື່ມຊີ້ເນາະ ດື່ມວັນອາທິດ ດື່ມວັນເສົາຊີ້ນະ ວັນອາທິດຊິໄປຊັອບປິງ ຕ້ອງເປົ່າກ່ອນເດ້ ຊື້ເຄື່ອງເປົ່າມາ. ຖ້າມີຢູ່ເຊັນ ເປີເຊັນ 2 ເປີເຊັນນີ້ ບໍ່ໄປເລີຍນະ ຕ້ອງກິນໂຊດາລ້າງໄປກ່ອນ ຍ່ຽວຈັກເທື່ອສອງເທື່ອກ່ອນ ຄ່ອຍກ້າໄປ. ປານນັ້ນນີ້ຄ່ອຍກ້າອອກບ້ານ. ຖ້າເຜີໆເນາະ ເຮົາດວງບໍ່ດີ ຕຳຫຼວດຈັບນີ້ ໂອ້ ເຂົ້າຕິດຄຸກເລີຍເດ້. ບ້ານເຂົາກົດໝາຍເຂົາບໍ່ໜອມແໜມເດີຄ່ະເດີ. ກົດໝາຍບ້ານເຂົາກົດໝາຍສັກສິດ. ກົດໝາຍນີ້ເຂົາເອົາແທ້ແນ່ນອນ ຄົນລະຢ້ານເດ້ ຄົນເຄົາລົບກົດໝາຍ. ບ້ານເຮົາຫຍັງໜອມແໜມ ເຊົ້າຊາມເຢັນຊາມ ວ່າຊິໄປຢ້ານຫຍັງເນາະ. ຍາຍຕ້ອຍກໍຊິເວົ້າເລື່ອງຄ່າວໆໃຫ້ຟັງ. ໂອ້ ຫຼາຍໂພດ ດຽວໃຫ້ຍາຍຕ້ອຍນຶກໄດ້ກ່ອນ ຍາຍຕ້ອຍຊິເລົ່າໃຫ້ຟັງເລື່ອງກົດໝາຍ. ສາມີຍາຍຕ້ອຍນີ້ເປັນຄົນເວົ້າໃຫ້ຟັງ ຊັ້ນຍາຍຕ້ອຍຊິໄປຮູ້ຫຍັງເນາະ ຊິກ້າດົ້ນກ້າເດົາອີ່ຫຍັງເນາະ ຈັກອາຍຄົນແມ່ນບໍ່ລະ? ຢາກຮູ້ຫຍັງຖາມເຂົາເລີຍ. ຖາມສາມີຍາຍຕ້ອຍ ລາວຊິເວົ້າໃຫ້ຟັງເບິດ ເລື່ອງກົດໝາຍຂັບລົດ ເລື່ອງອັນລູກ ອັນເຮົາພິກົງພິການຈັ່ງຊີ້ນະ ເບີອັນຫຍັງນະ ໄປເຄມນີ້ເດ ໄດ້ຮອດບ້ານຢູ່ຟຣີ ໄດ້ຮອດເງິນເດືອນ ທັງພໍ່ທັງແມ່ ທັງຄົນລ້ຽງດູ ພໍ່ແມ່ບໍ່ຕ້ອງໄປໃສ ໄດ້ເງິນເດືອນຈາກຫຼວງອີກ. ຫຼວງເຮັດຫຍັງໃຫ້ ອັນລ້ຽງລູກ ຫຼວງໃຫ້ເງິນເດືອນພ້ອມ. ເດັກນ້ອຍອັນບໍ່ສຳບາຍເນາະ ເດັກນ້ອຍທີ່ວ່າເຂົາເກີດມາບໍ່ສົມບູນນະ ເຂົາກໍໄດ້ອີກ ເຂົາໄດ້ເງິນເດືອນໄດ້ຫຼາຍກວ່າເຮົາອີກ ພໍ່ແມ່ໄດ້ອີກ ໄດ້ລົດປ້າຍແດງຟຣີອີກ ໄດ້ບ້ານຟຣີອີກ ຢູ່ໄປຕະຫຼອດຊີວິດ. ລູກເກີດມາເປັນພິການນະ ບ້ານເຂົາຄັກຂະໜາດນີ້ເດ້ຈ້ະ. ເບິ່ງເຂົາ ມັນເຮັດໃຫ້ ບາງເທື່ອມັນກໍບໍ່ແຟສຳລັບເຮົາ ມັນເຮັດໃຫ້ຄົນບ້ານເຂົາຂີ້ຄ້ານ. ເຂົາຢູ່ຊື່ໆເຂົາກໍໄດ້ເງິນ. ບ້ານເຂົານະ ເຂົາດູແລກັນດີ. ຍາຍຕ້ອຍກໍຊິເວົ້າໃຫ້ຟັງເດີ ຍາຍຕ້ອຍກໍຊິເວົ້າໃຫ້ຟັງຄ່າວໆ. ບ້ານເຂົາຊິຈັ່ງຊີ້ລະຈ້ະ ເຂົາຊິດູແລກັນດີ. ສົມມຸດວ່າຍາຍຕ້ອຍຕົກງານປຸບນີ້ ເຂົາຊິຕັ້ງເຮົາວ່າ ອັນ ເຮົາຕົກງານເນາະ ບໍລິສັດເຂົາປົດເຂົາປ່ຽນຈັ່ງຊີ້ນະ ຍາຍຕ້ອຍກໍໄປ ເຂົາໃຫ້ຍາຍຕ້ອຍອາທິດລະ 1000 2000 2000 ກວ່າບາດ ຕີໄປຊະ ອາທິດລະ 2000 ກວ່າບາດ. ຈົນເຮົາຫາງານໄດ້ພຸ້ນລະ ເຮົາກໍໄປບອກເຂົາ ເຮົາກໍຈະໂກງເຂົາ ເຮົາບອກວ່າໄດ້ງານແລ້ວເດີ ເຂົາກໍບໍ່ໃຫ້ເຮົາກິນ. ແຕ່ກີ້ລູກຊາຍຍາຍຕ້ອຍມາເນາະ ມາອາຍຸ 13 ປີ ໄດ້ເງິນເດືອນເດືອນລະເກືອບ 30,000 ນະ. ເຂົາຊັບພອດນະເດັກນ້ອຍ ລູກຍາຍຕ້ອຍ ພໍເກີນ 18 ປີແລ້ວຄ່ອຍບໍ່ໄດ້ຈ້ະ ໄດ້ເຖິງອາຍຸ 18 ປີ ເຂົາຊິໃຫ້ຕໍ່ ແຕ່ວ່າສາມີລາວຢ້ານຜິດກົດໝາຍ ລາວກໍໄປບອກເຂົາວ່າ ເຂົາເລີຍ 18 ປີແລ້ວເດີ ຈັ່ງຊີ້ນະ. ເຂົາເລີຍ 18 ປີແລ້ວ ຈັ່ງຊີ້ ເຂົາເລີຍ 18 ປີໄປແລ້ວ ເຂົາກໍໄປບອກເຂົາ ເຂົາກໍບໍ່ໃຫ້ ໄດ້ຕີໄປຊະ ອັນนู้ນອັນນີ້ນຳແດ່ ຂຶ້ນລົດເມຟຣີ ອີ່ຫຍັງຟຣີຈັ່ງຊີ້ນະ. ຮຽນຈົບຢູ່ນີ້ນະ ຈົບວິສະວະ ລູກຊາຍຍາຍຕ້ອຍນະ ມີຄົນດຽວຈ້ະ ມີລູກຊາຍຄົນດຽວ. ກົດໝາຍເຂົາຈັ່ງຊີ້ເດ້ ລູກຊາຍຍາຍຕ້ອຍນີ້ ອັນບັນຊີເທົ່າໃດ ເຂົາໂອນເຂົ້າບັນຊີໃຫ້ຍາຍຕ້ອຍນີ້ ໃຫ້ຍາຍຕ້ອຍດູແລລູກ ຕີໄປຊະເກືອບ 30,000 ນະ ປະມານ 20,000 27,000 28,000 ຕີໄປຄ່າວໆ ມັນຊິໄດ້ເວົ້າງ່າຍເນາະ 100 200 ກໍເຖິງ 30,000. ໄດ້ ລາວມາຢູ່ອາຍຸ 13 ປີກໍໄປໄດ້ເລີຍ ເຂົາກໍຊ່ອຍ. ຈ້ະ ຍາຍຕ້ອຍໄປຮຽນພາສາອັງກິດ ເຂົາຊ່ອຍເຄິ່ງໜຶ່ງ ອອກຄ່າເທີມຈ້ະ ເຂົາຊ່ອຍຄ່າເທີມເຄິ່ງໜຶ່ງ ຍາຍຕ້ອຍອອກເຄິ່ງໜຶ່ງຈ້ະ. ສົມມຸດຄ່າເທີມ 30,000 ເຂົາອອກ 15,000 ຍາຍຕ້ອຍອອກ 15,000 ກໍ 30,000 ຄ່າເທີມ. ໄປຮຽນພາສາອັງກິດ ດຽວນີ້ແລ່ນເຂົ້າອັນນັ້ນໝາເບິດແລ້ວ ລືມ. ແຄ່ນີ້ເດີຄ່ະເດີ ສະຫວັດດີຄ່ະ ເວົ້າຄ່າວໆໃຫ້ຟັງ. ມີຫຼາຍ ມີຫຼາຍ ດຽວຍາຍຕ້ອຍຊິເວົ້າໃຫ້ຟັງອີກ. ສະຫວັດດີຄ່ະ.